ሰላመትና ትከበቶ ትረይም ወቅሩብ እንደ ገአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ አትሌኮ አኽባር ቀድም እግልኩም። ሰልፍ ለዐባይ ርእሱም። ዮም እብላ ገብአ ፍሑስ ሰብዕ መዋጥን ቫይረስ ኮሮና ክም ረክበዮም ተአከደ። እት መንደፈረ እት ምህዞ ወሰንዓ ለረከዘ ወዕላ ምን ዮም 9 እስክ 11 ፌብራይር ገብአ። መውል ፈርዕ ስነይ እግል 1325 መዋጥን ሐድ 15 ሚልዮን ናቅፋ አትሰለፈ። ሩስያ እሊ ወሬሕ እታ ለገብእ እድንያይ ወዕላ አምን ሙኒክ ክምሰል ኢትሻርክ ሐበረት። እት ግንራሪብ ምውዳቅ ጸሓይ ፍንጌ አምን እስራኤል ወፍልስጢንይን ደግሽ ገብአ። ኢራን እብ መቅደረት ኖሳ ለጠወረቱ ጥዉር ድድ ሚሳይል እግል ዕፌ አቅረበቱ። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ዮም ዲብ መራክዝ ፍሑስ አቃሊም ምግብ ወዐንሰበ እብላ ገብአ ናይ ላቦራቶሪ ፍሑስ ሰብዕ መዋጥን ቫይረስ ኮሮና ክም ረክበዮም እኩድ ሀላ። ህቶም ህዬ ኦሮት ምን አቅሊም ምግብ እት ገብእ፣ መስከቡ፣ ጸጸራት፣ ክምሰልሁመ ስስ ምን አቅሊም ዐንሰበ፣ በህለት ሰለስ ምን ዔላ በርዕድ፣ ክልኦት ምን ሀበሮ፣ ዎሮት ህዬ ምን ሐጋት ቶም። እሊ ክእነ እንደ እንቱ፣ ቫይረስ ኮሮና እንደ ጸንሐ ዲቦም፣ ከዲብ እስብዳልያት መርዐየት ሕክምና ትገብእ እግሎም ለጸንሐት፣ 27 ምን አቅሊም ምግብ፣ አርበዕ ህዬ ምን አቅሊም ዐንሰበ፣ እብ ዓመት 31 መዋጥን እንደ ሐየው ትሳርሐው። እብ አሳስ እሊ፣ እብ ዓመት ዕልብ ለቫይረስ ኮሮና ለሐመው መዋጥኒን እስክለ ዮመተ 9675 ባጽሕ ሀላ። 9502 ምን እሎም እንደ ሐየው ለትሳርሐው፣ 103 እብ ሞት ለትፈንተው፣ ሰብዓ ህዬ ልሳዕ ዲብ እስብዳልያት መርዐየት ሕክምና ትገብእ እግሎም ለህሌት ቶም። ውዛረት ዓፍየት፣ 14 ፌብርዋሪ ሰነት 2022። እት አቅሊም ግብለት ዲብ ምህዞ ወስናዐት ለረከዘ ወዕላ ገብአ። እሊ ለከስስ ተቅሪር ብና፣ ተፋሲሉ ሄኒ ምን መንሱር ዑስማን። እት አቅሊም ግብለት አትሐሶሳይ ፍጥር ሸባብ እግል ለኢለአትካርም ተጠውር እት ሐንቴላ ትብል ስቅራት፣ ዲብ ምህዞ ወስናዐት ለረከዘ ወዕላ ምን ዮም 9 አስክ ዮም 11 ፌብርዋሪ ዲብ መዲነት መንደፈረ ገብአ። ዲብላ እብ መሕበር ወጠን ሸባባት ወደረሰ ኤረትርያ ለትነዘመ ወዕላ፣ ምን 12 ምዴርያት ለመጸው ዲብ ምህዞ ወስናዐት ለሸቁ 75 ሸባብ ሹሩካም ዐለው። መስኡል መሕበር ወጠን ሸባባት ወደረሰ ኤረትርያ አቅሊም ግብለት ሻብ ግርማይ ገብሩ እተ አስመዐያ ከሊመት፣ መሕበር ምስል ለትከስሶም መሽተርከት እብ መትዓዋን ዲብ ምህዞ ወስናዐት ለሸቁ ሸባብ እግል አትናያት ወጠንያይ መርከዝ ምህዞ ወስናዐት ለልብል በርናምጅ እት ብጉስ ክም ሀለ ሸርሐ። እሊ መርከዝ እሊ እግል ለዕቤ አፍካራት ፍጥር ዲብ አድመኖት፣ ሰዳይት ምህነት ወማልየት መሓግዝ ክም ጸንሐ ለሸርሐ አሰይድ ግርማይ፣ ብጉስ ለህለ በርናምጅ እት ፍንጌ ሸባብ ሜህዘት ወመሰነዐት ትርድት ወአተላላይ ለባ ሸበከት እግል ተሀሌ፣ እት ክል ምዴርየት ናዲ ምህዞ ወስናዐት እግል ልትከወን፣ ክምሰልሁመ ለትከምከመው ሜህዘት ወመሰነዐት እግል መጅተማዕ አበርካት ለወዱ እበ ገበይ ዋድሐት እግል ተሀለ እግሎም ክም ሰደ ሐበረ። ዲብላ እግል መደት ሰለስ አምዕል ለአተላለ ወዕላ፣ መምርሕ ሸቅል ከወኖት ዕዉት ሐሽም፣ ማዕነት ምህዞ ወሜህዛይ ዕዉት እብ ከፎ ልትጠወር እበ ልብል አርእስ ተእሂል ልትሀየበት ህላ፣ ዲብ መሓግዝ መጋብሀት ወአግቡይ ሐለሎቶም ህዬ ተሀደገ ዲቡ። ሓክም አቅሊም ግብለት አሰይድ ሀብተአብ ተስፋጽዮን እት ለአስመዐያ ናይ መከለሲ ክሊመት፣ እምበል ሀደፍ ለልትረከብ ዐውቴ ክም ኢሀላ እንደ ሸርሐ፣ ምራድ ውቁል ለቡ ነፈር አፍካር እጃቢ ሐቆ መሓበረ ዲቡ ክም ልትዐወት ሸክ ክም አለቡ ሐቆ ለሐበረ፣ ምህነቶም እግል ለዓቡ እብ ለትደቀበ እግል ልሽቀው አትፋቀደ። መውል ፈርዕ ስነይ ሰነት 2021 እግል 1325 መዋጥን እብ ፈርድ ወእብ መጅሙዓት ክምሰልሁመ እግል ሸቃላ ናይ መአሰሳት ሕኩመት ለልውዕል ዝያድ 15 ሚልዮን ናቅፋ ግሩሽ ክምሰል አትሰለፈ ሸርሐ። ሙደራእ ሙዴርያት ስነይ ገሉጅ ወሀይኮታ እተ ሻረከው ዲቡ፣ እት ዮም 11 ፌብርዋሪ ለገብአ ጌማም፣ መስኡል ለፈርዕ አሰይድ ታደሰ መብራህቱ፣ ዲብ መዳይን ወብሩር እብ መትሐራክ ምን 6000 አስክ 150000 ናቅፋ ለገብእ አብካት ሰለፍየት ክምሰል ትፈትሐ ወለለአትናይት ፍገሪት ክምሰል ትረከበ ምኑ ወደሐ። ለፈርዕ እት ሙዴርያት ስነይ፣ ገሉጅ ወሀይኮታ ክዳማት ክም ለህይብ ለሐበረ አሰይድ ታደሰ፣ እት ሐልፋ ሰኖታት ሐድ 46 ሚልዮን ናቅፋ ዲብ ዝያድ 12000 ዘባይን ክምሰል ትካፈላ ወሐድ 23 ሚልዮን ናቅፋ ክምሰል ጀመዐ ሐቆለ ሸርሐ፣ ለሰለፍካሁ ዲብ ወቅቱ ብልሰት ምን ወሱክ ዴን ሰበት ለአድሕን መትነፈዐት ሕሱራም እግል ልግብኦ ተሐሰበ። ዲብ ጌመሞት መትሰልፈት ዶር እዳርይን ደዋይሕ ወመስኡሊን ድገ ምህም ክምሰልቱ ለሸርሐ ሰይድ ታደሰ፣ ዐማይል ለነስእዋ ሰለፍየት ዲብ ለሸቁ ዲቡ ሽቅል አው ዲብላ ስታት ለአፍገረው ዲቡ ዶል ለአውዑሎ ፍገሪት ሰኔት እግል ለህለ እግሉ ክምሰል ቀድር ሐቆ ለሐበረ፣ መዓወነት ሙደራእ ደዋይሕ እግል ትትወቀል ትላከ። ሙዲር ምዴርየት ስነይ አሰይድ ስዩም ገብረኢየሱስ ወሙዲር ምዴርየት ገሉጅ አሰይድ ደሴ ዘርአሚካኤል እብ ጀህቶም፣ መውል ዲብ ወዘዖት ሌጠ እንዴ ኢገብእ፣ ዲብ ሐየቦትመ እብ ለትወቀለ እግል ልሸቄ ሐቆ ለአትፋቀደው፣ ዐማይል ለትሰለፈው ዲብ ወቅቱ እግል ልብለሶ መዓወነት እዳራት እግል ትደቀብ ክምሰል ልትከደም ሸርሐው። መሻርከት እብ ጀህቶም፣ መውል ፋትሐ ለሀለ በክት ሰለፍየት እብ ዋጅብ እንዴ ትነፈዐው፣ እበ ዲብ መናበረቶም አትሓያስ እግል ሊደው፣ እበ ረክቡ ምክር ምህነት እግል ልሽቀው ዱሉያም ክምሰልቶም አከደው። ኤርትርዪን ስካን ከርቱም ወድዋራ ሱዳን፣ ክምሰልሁመ ሪያድ ወድዋራ ስዑድያ፣ 32 ሰነት ዐመልየት ፈንቅል እብ ነያረት ዐየደው። ክም ክፋል ናይላ ዝክረት፣ እብ ሰፋረት ኤርትርያ እት ሱዳን፣ እብ ማሕበር ጃልየት ከርቱም እንዴ ትነዘመ ገብእ ለጸንሐ ትልህያ ኮበሪት እገር፣ እብ ዐውቴ ፈሪቅ ፈንቅል ተማ። ዲብለ ዓደት መከለሲ ለሐድራ ሰፊር ዒሳ አሕመድ ዒሳ፣ መሻርከት ሸባብ ለአርአው በቃዓት ርያደት ወሕሽመት ሐቆ ለሐመዳ፣ ዲብ ለመጽእ መቅደረቶም ለወቅሎ እቡ መጃል እግል ልትከሰት ክምሰል ልሸቄ ሸርሐ። መስኡል ፌደራልየት ኤሪ ሊግ ከርቱም ሻብ ያዕቆብ ተስፋይ እብ ጀህቱ፣ ለጅግራ መተልህየት ሙደርሲን ወመዓውነት ለልትረከቦ ዲቦም፣ 392 ኤሪትርይን ሸባብ ክም ሻረከው ዲቡ፣ ወእብ ዓመት 50 ተልህያ ክምሰል ገብአ ሐቆለ ሸርሐ፣ አበርካት ለወደው ጀህት ሐመደ። እብ ጀህት ብዕደት፣ ኤሪትርይን ስካን ከርቱም እት ለወደው እጅትማዕ መጋብሀት ዲብ ሓለት ላዝመት፣ ፈዛዐቶም ወመትነዛሞም እብ አደቀቦት በራምጃት ወጠን እግል ልትዓወት ዱሉያም ክምሰልቶም እብ ድግማን አከደው። ሰፊር ዒሳ እታ ለሀበዩ ሸርሕ፣ ለግደ ምስጢር ዐውቴ ኤሪትርያ ዲብ ፈዛዐት ለአተርገዘ እትሓድ ወመትነዛም ክምሰልቱ እንዴ ሸርሐ፣ ባይአመ ለህሌነ መርሐለት እብ ዐውቴ እግል ንትዓደያ፣ ፍገሪት ሰኒ ለቡ አሽቃል እግል ልሰርገል፣ ተናዚም ዲብ አደቀቦት እግል ንሽቄ ክምሰል ወጅብ አትፋቀደ። ልክና እንዴ ሀላ፣ ዲብ ሪያድ ወአድዋራ ስዑድያ ለነብሮ መዋጥኒን፣ እብ መናሰበት ዝክረት 32ይት ሰነት ዐመልየት ፈንቅል እት ለነዘመወ ሐፍለት፣ ክቡድ ተእሪክ ሕሩባት ዲብለ አጅያል ንኡሽ እግል ዐደዮቱ ለገብእ በራምጃት እብ ለትወቀለ እግል ልሸቄ ዲቡ አትፋቀደው። እት ሙዴርየት ሃይኮታ ገብእ እባ ለጸንሐ አትፋዝዖት ንዙም ሕማም መላርየት እት ሰነት 2021 ምስላ ቀደማ ለዐለት ሰነት እብ አትመጣወሮት ብዙሕ ክምሰል ነቅሰት ተሐበረ። ሓለት ከደማት ዓፍየት ዲብላ ሙዴርየት እባ ከስስ እት ዮም 2 ፌብርዋሪ እት ለገብአ እጅትማዕ፣ መስኡል መርከዝ ዓፍየት ሃይኮታ ነርስ ሐድሽ ፍትዊ፣ እት አካናት ሬም እብ ለገብአ አትፋዝዖት ሸዐብ እት ቅሩቡ ለሀለ መአሰሳት ዓፍየት እት ገይስ ከደማት ረክብ ክም ሀለ ሐቆለ ሐበረ። ሕማም መላርየት እብ 36 ምእታይት ክም ነቅሳ፣ ክምሰልሁመ ዲብ መራቀበት ሕማም ቲቢ ናይ 61 ምእታይት ተቅይር ክምሰል ሰጀለ አፍሀመ። መታብዐት ንዝምት ቀደም ወሐቆ ውላደት ለኢወድየ ዐመሲ ክም ሀለያ፣ ኢመትነፈዖት ላሙሴት ወዲበ ከስሰ አካን ዲብ መንፈዐት ኢአውዓሎታ፣ ክምሰልሁመ እብ ሰበብ ምህነት ሕክምና ለትቀረረ ደዋ እብ ቀራር ኖስ አትካራም ገሌ ምን ለመሻክል ክምሰልቶም ለሐበረ ነርስ ሐድሽ፣ እሊ እግል ሰይሖቱ እብ ሕስር ውቁል ልትከደም ዲቡ ክምሰል ሀለ ሸርሐ። ሙዲር ምዴርየት ሃይኮታ አሰይድ ሼኸዲን ሳልሕ እብ ጀሀቱ፣ ቄትለት ለዐለው ሕማማት ዲብ ደረጀት መራቀበት ሰበት በጽሐው፣ ፍገሪት ለገብእ ለህለ ጅህድ ወፈዛዐት ክምሰልቱ ሐቆለ ሸርሐ፣ እግላ ለሔሰት ፍገሪት ለትኤተና በራምጃት መራቀበት ወመታብዐት ወጂበት እግል ትግበእ ቱ ተሐሰበ። ሓይሳም መተቅብለትና ሐቆላ መትዓደይት አኽባር ካርጅ። ሩስያ ምን ዮም 18 እስክ ዮም 20 ፌብርዋሪ እት ለገብእ 58ይ እድንያይ ወዕለ አምን ሙኒክ ክምሰል ኢትሻርክ ሐበረት። ወዚር ካርጅየት ሩስያ፣ ደውለቱ እብ ለትፈናተ መሰምስ ዲብላ ወዕለ እግል ትሻርክ ስታት ክም አለባቱ ለሐበረ። ምናተ፣ እብ ቀድየት ዩክሬን፣ እት ፍንጌ ሩስያ ወድወል ምውዳቅ ጸሓይ ክልቅት ለህሌት መትሐዋራር ለእግደ ሰበብ እግል ትግባእ ክምሰል ቀድር መሐልሊን ጌማም ናዮም ለሀይቦ። በዐል ንሳል ሕኩመት ሩስያ ዲሚትሪ ፔስኮቭ፣ ርኢስ ቭላዲሚር ፑቲን ዲብላ ወዕለ እብ ገጽ ልግባእ ወእብ ገበይ ማንዘ ክም ኢሻርክ፣ ቀደም እለ ሕቡር ክምሰል ዐለ ልትዘከር። ዲብላ 35 ሩአሳእ ድወል ወሕኩማት እግል ሻርኮ ዲቡ ለልትሰአቱ እቱ ወዕለ፣ ፍንጌ ሩስያ ወድወል ምውዳቅ ጸሓይ ክልቅት ለህሌት ኢመፋሀመት አህምየት ውቅል እግል ትትሀየበ ክምሰል ቀድር ልትዋገም። ወዕለ አምን ሙኒክ ምን ሰነት 1963 እት ክል ሰነት ገብእ ለጸንሐ እብ ክሱስ ቃኑን አምን እዲነ ለለሀድግ ክምሰልቱ ልትአመር። ማለ 13 ፌብራይር ዲብ ግንራሪብ ምውዳቅ ጸሓይ እት ፍንገ ቅዋት አምን እስራኤል ወውላድ ፍልስጢን ደግሽ ትሩድ ክምሰል ጀረ ምን ለባካት ለትነሸረ ከበር አፍሀመ። ለነዓር ቅዋት አምን እስራኤል አብያት ሰከን ናይ ውላድ ፍልስጢን እግል ልደምሮ ሐቆ ለአንበተው ክምሰል ጀራ ለሸርሐው ናይ ቅሩብ መተቅብለት፣ እብ ሰበብ ዝያድ 10 ነፈር ክምሰል ጃርሐው አፍሀመው። ለሓለት ዲብለ ድዋራት ለጸንሐ መሻክል አምን ዝያድ ክምሰል ትኬልሙ ልትአመር። እስራኤል እት ግንራሪብ ምውዳቅ ጸሓይ ትበንዮ ለህሌት አብያት እት ደምር እሊ ሰልፋ ክምሰል ኢኮን ተቃሪር ለአፍህም። ለደውለት በረ ምን ቃኑን እተ ለጸብረቱ ግንራሪብ ምውዳቅ ጸሓይ ዝያድ 600 አልፍ መዋጥን እስክንት እቱ ክምሰል ህሌቱ ለተቃሪር ለለአፍህም። ኢራን እብ ናይ ከርስ መቅደረታ ለጠወረቱ ጥውር ድድ ሚሳይል ማለ 13 ፌብርዋሪ እግል ዕፌ አቅረበቱ። እምበል እሊ ዲብለ መናሰበት እብ መቅደረት ከርስ ናይ ኢራን ለፈረ ብዙሕ ሐዲስ ጽዋር ክምሰል ቀርበ ትሸርሐ። ኢራን እተ ለሐልፈ አምዔላት ቅሩብመ እብ ናይ ከርስ መቅደረታ ለጠወረቱ 1450 ኪሎ ሜትር ለልትፌተት ባሊስቲክ ሚሳይል ዲብ ተናዚም ናይ ድፋዓ ክምሰል ሓበረቱ ተቃሪር ለአፍህም። አሜሪካ ናይ ኑክሌስ በራምጅ እብ አትመሳማስ እት ረአስ ኢራን መንዕ ትሉሉይ ትወዴ ምንመ ጸንሐት፣ ኢራን ላኪን ናይ ኑክሌስ በራምጃታ ምን ጠወሮት ክምሰል ኢትከረዐት ተሐብር። እብ ቀድየት እትፋቅ ኒውክሌስ ኢራን፣ ፍንገ ሰብ መዝ ኢራን ወድወል ድቁባት ዲብ ኦስትርያ ህድግ ገብእ ክምሰል ሀላ ልትሸረሕ። ሓይሳም መተቅብለትና፣ አርእስ ለአክባር ድግማን። ዮም ዲብ እብለ ገብአ ፍሑስ ሰብዑ መዋጥን ቫይረስ ኮሮና ክም ረክበዮም ተአከደ። እት መንደፈራ እት ምህዞ ወሰንዓ ለረከዘ ወዐላ ምን ዮም 9 እስከ 11 ፌብራይር ገብአ። መውል ፈርዕ ስነይ እግል 1325 መዋጥን ሐድ 15 ሚልዮን ናቅፋ አትሰለፈ። ሩስያ እሊ ወሬሕ እታ ለገብእ እድንያይ ወዐለ አምን ሙኒክ ክምሰል ኢትሻርክ ሐበረት። ግንራሪብ ምውዳቅ ጸሓይ ፍንገ አምን እስራኤል ወፍልስጢንይን ደግሽ ገብአ። ኢራን እብ መቅደረት ኖሳ ለጠወረቱ ጥውር ድድ ሚሳይል እግል ዕፌ አቅረበት። ሓይሳም መተቅብለትና አክባር እብ ዓመት እትላ ትማም ህሌና፣ ምስላ ታርፍ ለህላ በራምጃትና ነሐድገኩም።